ဆိုတိုင်းဆိုသားနောက်ကအနန္တ၅ပါးကိုရှစ်ခိုးပါဤဖုရားနှစ်ကြိမ်ဆိုပါဦးဒီလိုရှစ်ခိုးရမှာတညတည်းလားညတိုင်းလားညတိုင်းရှစ်ခိုးရတရားနာပရိသတ်ကိုလည်းတရားနာတုံးတယ်မဟုတ်ဘဲနဲ့ညစဉ်ညတိုင်းအဲ့ရလေခင်သူလေးတုတ်လက်အုပ်ကလေးချီပြီးညတိုင်းရှိခိုးကြဒါကိုပဲခေါင်းကြီးတို့မမာပြေလှဲပြီးတော့ခေါင်းကြီးတို့ဟောနိုင်တဲ့အချိန်မှာညစဉ်တိုက်တွန်းနေရပါခေါင်းကြီးဟုတရက်မှမနာပဲနဲ့ညတိုင်းတိုက်တွန်းနေရတက်တာခွင့်လေးတွေရကြအောင်လို့အနန္တ၅ပါးညတိုင်းရှိခိုးတယ်ဆိုရင်ဖြင့်ယောက်ျားမိန်းမကလေးလူကြီးတက်တာခွင့်လေးတွေ၅ပါးတစ်စိတ်မကုံတော့လဲပဲမိမိတို့နောက်ဒီစေရနာလေးတွေအရိတ်အဖွဲလိုက်ကြပါစီတော့လို့ဒါတိုက်တွန်းရ။ဟာတို့အိမ်ဘယ်သူရောက်နေပါလဲ။အဲသကြားရောက်။သကြားကဘယ်လိုပုံစံနဲ့မဟာတို့ဆင်းရဲသားအိမ်ရောက်နေတာပါလဲ။သမင်းတယ်မဟုတ်ဘူးကွ။သမင်းချက်သမင်းချက်အေးအေး။ရောက်မှကြီးထမ်းလို့သမင်းကြမြအလိုရှိရနိုင်ပါ रे ခဗျာလို့ဆိုတော့မဟာဒုတ်ကြီးဘင်္ဂါတပားနဲ့ပင့်ထားတဲ့ပုဂ္ဂိုလ်ဆိုတော့ဟောတောင်းရင်တစ်ခေကတန်ဃာတစ်ထောင်ခဗျာဟောကျွန်တော်တို့မြောက်ပြင်တစ်ခေကတန်ဃာ900ခဗျာအဲ့ဒီတော့ချက်ပါလားလို့ဆိုတော့မဟာဒုတ်ကြီးဒီလိုပြောလိုက်တဲ့ဆိုရင်ပဲမြတ်သဘေရမယ်မဟာဒုတ်ရဲ့ဆုံးကိုချက်ချင်တဲ့တရားမင်းကသမင်းရဲ့အောင်ဖန်ဆင်းလာရာကနေပြီးတော့မဟုတ်ပါဘူးခဗျာအခကြီးငွေနဲ့ကျွန်တော်ချက်တာမဟုတ်ပါဘူးကုသိုလ်ပြည့်ခဗျာတစ်သေးဆုံးမှဆင်းရဲသားရဲ့ဆုံးမှဒီလိုမဟုတ်ပါဘူးခဗျာဒါနဲ့မဟာရုပ်ကြီးကဂိုင်းတာဖြင့်လာပြို့ဆိုတော့မဟာရုပ်အိမ်တရားရောက်တဲ့နေရာဘုန်းကြီးရပ်ထားခဲ့ဂိုင်းတီတော့ကောင်းပြီတရားမင်းရောက်တော့ချက်ချင်းပြုတ်ကြတိုင်ခင်ရပေါ့မဟာရုံးနဲ့တလိဒါတို့တညာလို့အိတ်မပြောဘူးမဟေတန်ဃာတို့တပံငချင်းသားနဲ့လှူရတော့မကွဲတမရဲ့ပျော်လွန်းဒါမှန့်ကြည့်လို့ရပါအခုကြည့်အိတ်မပြောကြဘူးအဲဒါလို့အိတ်မပြောပဲနဲ့ချက်ချင်းပြုတ်ကြနဲ့မိုးလင်းကနီရောက်လာတော့ကုမာတို့ပါတော့နှမရဲ့တော်တန်ဃာတွေပြင့်လာလိုက်ကြတယ်စီတန်းလို့ကြည်ညိုစရာကြီးကျွတ်တို့သူများတဲ့တွေလို့တန်ဃာများများလှူခြင်းပေးမယ်လို့စီရသာဘဝဆိုတော့တန်ဃာလေးတပါးရှာရှာပါပါပြင့်ထားရတာကိုမဟာတို့ရဲ့တော်ကြသူများတွေပြင့်သွားလို့ကျွတ်တို့မရလိုက်ဖယ်နေရင်ခက်မယ်ဒါကြောင့်ကိုမဟာတို့တန်ဃာပြင့်နေတော့လို့ခိုင်းတော့မဟာဒုတ်ကြီးမအိပ်ရပေမဲ့လို့မျက်နှာကလေးတက်ကြည်လင်အောင်အပေါ်ယုံမစိုးလေးလွှမ်းပြီးတော့တန်ခါအပင့်ထွက်သွားဟိုရောက်တော့လူအုပ်ကြီးနဲ့ဘုရားလူကြီးကလည်းတရားနာပြီးသားတန်ခါလေးစရင်ခေါ်ပြီးတော့တောင်ပြင်းတစ်ထေကသံဃာတစ်ထောင်ကြွတော်မူပါဖရာမိုက်ကြီးနဲ့ရံပြောတာနော်အဲ့ဒီတော့ကဒီမိုက်တွေရှိကြမှာရှိဘူးဒါခုခင်းနဲ့မှန်ရတာပေါ့ဗျာရှိများနေမလားတော့ကျွတ်တို့လည်းမသိဘူးပေါ့ဇာတဲ့တော်မပါပါဘူးမှန်ရတာပေါ့ဟာသံဃာတစ်ထောင်နေဘူးဟာမြောက်ပြင်းတစ်ထေကသံဃာ900ကြွတော်မူပါဖရာပြင်လိုက်ဟေး900ဟဲ့မဟာရုံတန်ဃာလေးရှာရှာပါပါတပါးရင်ပင်ထားတာမင်းဘုံမှာကြမ်းပါမလားကွယ်ခြေပြားလေးထောက်ထောက်ပြီးတော့လူတွေလည်းမကြက်ရဲဘူးဆင်းရဲသားကိုဗျပတ်စံရှိတဲ့လူတွေကတရောင်နဲ့တွက်လွှတ်လိုက်မှကြောက်ခြေပြားလေးထောက်ထောက်ကြည့်နောက်ကြည်ရင်ကြည်ရဲနဲ့လူအုပ်ကြီးဆဲတော့ဖရာလူကြီးနာကရောပြောပြောပါကြီးပါကြီးเอ้ยเฮ้ยเฮ้ยกองนี่เราไม่เบี้ยกองพ่อเปีย
ဘာကြီးကျွန်တော်မသိဘူးလားကျွန်တော်လေးတန်ငါစရင်ပြနေစဉ်အခါတုန်းကဒီမှာရောက်တယ်ခင်ဗျမင်းနောက်ဘဝကမှလှူလို့ဆင်းရဲတာနောက်ဘဝကမှလှူလို့မွဲတာရဲ့လို့ဘာကြီးကိုယ်တိုင်နိဗ္ဗာန်လမ်းဖွင့်ပြလို့ကျွန်တော်တန်ငါတစ်ပါးဆရာတယ်မဟုတ်လားဗျကျွန်တော်ဟောဒီလောကကြီး၌အဆင်းရဲဆုံးအမွဲဆုံးမဟာရုပ်ပါခင်ဗျာ။ကွာငါကအများနဲ့မှတ်ရတာမသိဘူးကွာ။ဒီကောင်မသိဘူးကွာ။မသိပြင်မယ်လို့ခင်ဗျာကျွန်တော်ပေးထားတဲ့စရင်တန်ခါတစ်ပါးပြင့်မို့လာတာခင်ဗျာ။တဲခွကြတကူကွာ။ဟာတန်ခါတွေ900တထောင်ပြင့်သွားမြင်မလားမင်းမျက်စိအောက်တယ်ကုန်ပြီကွာမရှိဘူးဘုရားလူကြီးတတ်တည်တော့ဒီနေရာအပြည့်အဝပြတော့ဟာကုန်ပြီကွာမရှိဘူးဟောဗျာဘုရားလူကြီးခမည်းပဲလို့လှုပ်လိုက်တာတော့မရှိပါဘူးဆိုနေမဲ့လည်းလှုပ်အောင်မတော့ကွာတော့ကွာတော့ကွာကျွန်တော်မသွားနိုင်ဘူးခမည်းကျွန်တော်မဟာတော့ဒီကောင်မင်းမမတော်တဲ့နေရာသွားထုတ်ကြည့်ကွာမရှိဘူးလို့ပြောရတဲ့အတိုင်းမင်းမရှိပဲမလို့ကျွန်တော်တန်ခါမရရင်အိမ်မလို့လုတ်ပြီးတော့ပြန်ရမှာတော့ခင်ဗျာအာမင်းခြေထောက်နဲ့လာတာခြေထောက်နဲ့ပြန်ပေါ့ကွာမင်းငါလိုက်ဖို့နေရမှာဖယားလူကြီးလုတ်ပေါက်နော်မရှိပါဘူးပြောရစမ်းနဲ့မင်းပေကပ်ပြီးတော့ဒီမဲ့မင်းငါစရင်ပေးတာတော့မှန်ရဲ့ဒါပေမဲ့လို့ငါစရင်မတုံမီဘူးကွာမေ့သွားဟေးခင်ဗျာပဲလို့လုတ်လိုက်တာတော့တန်ခါလေးရှာရှာပပတပါပွင့်ပြီးတော့ထတာဟောအိမ်ကနှမလေးတလိကြကတန်ခါတပါလှူမဲဆိုပြီးတော့ချက်ပြုတ်ပြီးတော့အကုန်လုံးစီစဉ်ပြီးပြီခင်ဗျကျွန်တော်ပြန်သွားလို့ရှိရင်ဖြင့်ဖွင့်မလဲကိုမဟာတို့တန်ခါတပါတွတ်လက်ထဲလဲသပိတ်မမြင်ပါလားကျွတ်တော့ပဲတန်ခါလှူရမှာတော့ကိုမဟာတို့ပဲသပိတ်မှလောင်းရမတုံးလို့မယားလေးအလှဓလိဋ္ဌမေးရင်ဖြင့်ကျွန်တော်အဖြေခက်လာကြီးရဲ့နှမရဲ့တန်တာတပါးမရတော့ဘူးကွယ်လို့ပြောလိုက်လို့ရှိရင်တော့ဆုံးမလေးအင်းကမယားလေးမျက်ရည်ကြာချာတော့မယ်စားရဲတော့ဒီလောက်ပါမထင်ပါဘူးကျုပ်ကနည်းနည်းရှာရှည်နေတာသို့တော်မရမှတော့ဒီလိုပြောမှနဲ့တူပါရဲ့ဗျာဟေးကမင်းဖာမင်းဘယ်လိုပြောပြောကွာတော့ကွာမရှိဘူးကွာတော့တော့ကွာမေးဦးကြောင်ကြောင်နဲ့ကဲကြည့်ဗျာဦးကြောင်ကြောင်လို့တော့သူကဗျာမဟာတို့ဦးကြောင်ကြောင်ပြောလို့ဘုရားလူကြီးတတ်တိတွေဗျာဒါပရိကျွတ်တော့ခုခေတ်ဘုရားလူကြီးမဟုတ်ပါဘူးဟိုတော့ကဘုရားလူကြီးပြောဟုတ်တယ်ဗျာအခုခေတ်ဘုရားလူကြီးတွေကတော်ပါလေသွန်တော်ရင်နေမုံမုံမြမြကောင်းကောင်းမုံမုံတင်ထားတဲ့ဆွန်တော်ရင်တွေသူတို့ပဲစောင့်ရရှာခုခေတ်ဘုရားလူကြီးတွေကတော်ပါတယ်မစောင့်ပဲဖြစ်မတော့ညကလေးတွေကခိုးရခိုးနေတညာလုံးအဲ့ရရှာဘူးကလေးတွေကခိုးမလို့လက်ကလေးပေါ်လာလိုက်ဟာကောင်းလေးဒေါက်ဒုတ်ကြီးနဲ့တော်ကြလေခေါင်းလေးပေါ်လာဟဲ့ကောင်းလေးတွေမလုံးနဲ့တော့ဒေါက်ဒုတ်ကြီးနဲ့တညာလုံးအဲ့ရမနဲ့မိုးလင်းတော့မှဘုရားလူကြီးတွေကအချုပ်ကြီးတွေနဲ့ပြန်ကြဆောင်တော့ဗျာချမ်းချမ်းနဲ့ဆောင်းသွင်းကြီးတိရသားနဲ့ဆောင်းမပါပဲအဲ့လိုရဒါကြောင့်ခုခေတ်ဘုရားလူကြီးတွေတော်ကြပါဟိုမှာကြည့်ဟိုဘုရားလူကြီးလှုပ်ပေါက်ဟဲ့ကောင်သွားကမဲဦးကြောင်ကြောင်နဲ့ကျွန်တော်ပဲလို့လှုပ်ပြီးတော့ပြန်ရပါမတော့ဘုရားလူကြီးခမညာကျွန်တော်သဘိတ်မရရင်မပြန်နိုင်ဘူးခမညာအကောင်မပြန်လို့ဖြစ်မလားကွာမရပါဘူးပြောနေမှာဟေးခမည်းကြီးလို့လှုပ်ရလေချင်းဆင်းရဲသားမှုခမည်းကြီးလို့လှုပ်တာပေါ့တန်ငါတရားတစ်ထောင်ပြင့်နိုင်တဲ့သတိရကြခမည်းကြီးလို့လှုပ်ရပါဘူးဖယားလူကြီးခမည်းတော်လဲတော်ပါဘူးရဲ့ကျုပ်အပေါ်ခမည်းကြီးလို့လှုပ်လိုက်ရင်ကျွတ်တော့မလှူရလို့တန်ခါတပါးချွေးနဲ့စားကလေးနဲ့စုဆောင်ထားသမျှကျေလိုတို့တန်ခါဌာနကြီးမြောက်နိုင်ပါမလားမြောက်မြောက်မမြောက်မြောက်ကွာမရှိတာမရှိတာပေါ့တော့ကွာငေါ့ထုတ်
Namaye, tangara bama ya rohu de namaye. Minga do chui ne zali ne ne bangu ji man piro ludan yin lo. Chit piu lo kain piro tabi me lo. Malu ya rohu. Mei du re ne bangu. Miyo man piro chit hare sani malu ya rohu namaye lo. Mahado wuna shalon lo. Maya Allah. ดลิดาขะญามาหาป่วยเดซูงูมาบ่เปียอืมขะญาโตอ่ะเปียมาผ่องนี้มงูเดไอ้ไดแม้นบ่เปียอันนี้ล่ะตุดิลงูเล่มเปียมะยาอะหละดลิดาขะญามาดาบายะเดตะไบโกลูแม้จังโลฮ่อมะลีจีซามองตุลูเจนโลยีมั่นทาเดไนบันจี Aku di sama meluaya yang beloni nema. Ngaru nipan nyanai ne atuk noka maparo huye lo. Dabah, tangan ulu meja lo. Duyue bian nipan nangula. Lamu pshin kepabi. Kalawaha. Hamali jiza mau melu jene tangan awa malu nai nogu namaye. Faya luji lulay lo lo. Faya luji. Ngaru ya sinya da apogun. Nisya lo ngaru man luya rogu kwe lo. Faya ya jira luji. Faya luji mo khaya bhi. Namaye. Eka me desa ga wala me. Me nga faya ya jira luji re wale ne. Moho bula khamiya. Peho maru kwa. Hukte khamiya. Jano. พญาฉันทวายเนี่ยตะไบตะลงเนี่ยตังฆาระบายะยินยะอู้มั้ยอะคูพญาลูจีท่านจนอาโกตะแห่เนี่ยดีตะไบตาวนอยู่มั้ยลูกอะคูมันหลุยะรออู้ขะเนี่ยพญาเนี่ยจี้แต่ลูจีพญาลูจีโมคันยะบีนะมาเยอะเนี่ยอยู่ไปดางาโบตองจะมาหาบูเด้ฮะมันนี่จี้ซามองตูญะฤเป็นตัวงาโบตังฆาระบามาจั่นออกูนะมาเย งาเผลอลุบพี่รอหลุยะบ่มะโดนมาเยตังงามะยะลุชื่อเนาะงาไอ้มะเปลี่ยนเนาะบ่กูไม่ทันเนี่ยเนี่ยมะละลุงาไอ้มะเปลี่ยนแกกูนำมาเยจนอตะไบมะยะเยมะเปลี่ยนกูเค้ยเนี่ยแต่แค่นี้กูกว่าเมงงาละเมอะจักไกนี่ดากูกว่าไม่ชื่อกูโซเปลี่ยนตัวเอ้ล่ะเวมะเปลี่ยนกูเค้ยเนี่ยจนอไปกระเดซะยิง ไก่ไก่เฮ้กองง่าတော့မနှိမ့်ဆက်ပါနဲ့กว่าဘုရားလူကြီးကဘုရားသာစဉ်းစားเนาะနှိမ့်ဆက်တာသူကဗျငါတော့မနှိမ့်ဆက်ပါနဲ့กว่าไก่ဒီမဲ့ဟေ့တို့သုံးလောက်ကထုတ်ထားကသဗ္ဗမြတ်စွာဘုရားရဲ့မြတ်သဘိတ်တော်ဘယ်သူမှရနေဘူးกว่าအဲ့ဒါလဲတန်သာစည်ရင်းနဲ့မပါလို့ဘုရားရဲ့မြတ်သဘိတ်တော်ကြံနေกว่าဟေ့ကော มิงาลั่นหญ่นไล่มากว่างาเลยไม่นึกเสร็จป่ะเนี่ยใช่มั้ยพญาท่านตั้วลูกสิยังแม้อคันติ่งก็ญาติไปยามากว่าเค้าเนี่ยฮู้กันล่ะเค้าเนี่ยฮู้เด้กว่าไม่อดิตั้วบ่ล่ะดาบิจนตั้วแม้เค้าเนี่ยลูกอัญญายุปิรังงาผู้ตองจะมาหาผู้เด้อรหันต์บะกวาตสุยะลูกเด้สิทธิ์เต็นเนี่ยนมะเอตลิดา ทำแม้เมียตะไบยะมาเอมาวากะลาโซบีงูตะบ่เปียงูตะบ่เปียงไกงูพี่รอพญาท่านปี้ไล่ตาพระไตรงั้นดากูรีไต่ป่องมาพ่นเตวูเปียไต่ตะกาส่องนี่แหละหลูรีจี้ไล่ดอกใต้ปี่อุ้ชุบแต่บะเย็นปี้รอบันดุละสิตุจี้ ပြီးတော့တက်တော်ရှိအမတ်ကြီးတထဲတွေသူကြွေရေဆိုတာတော့ပြည့်ညတ်လို့ပေါ့သူတို့ပြေးလိုက်မှထင်လို့ဘုရင်ကလည်းငါရှင်မရင်တဲ့ဘုရားကငါမျက်နှာမြင်ငါပေးမှာတဲ့စစ်သူကြီးကလည်းငါစစ်သူကြီးတဲ့ဘုရားကငါမြင်ငါပေးမှာတဲ့အသက်တော်ရှိကလည်းငါမြင်ငါပေးမှာတဲ့စောင့်ညဘုရားဦးကြောင်ကြောင်မျက်နှာလိုက်ပေးမယ်ဘုရားမှတ် ส่งเนี่ยปีเดิมหาโรจีก็ยောင်เลยยောင်เลยยောက်กว่าอวิกก็ซุบๆแป๊ดๆเฮ้ก๋องเฮ้ก๋อง
Baru kau ni, tunggu tunggu. Kau ni dong jin yang kau mesti ada umi di sini lalu saya buka tunggu tunggu. Kalau tak malu ngau tu. Ya, mengau jawa ni kau ni. Jenuh kalau tak mau buka buka ni. Kami juga kalau tak mau, baru jauh tunggu. Susuk tak jalan, tunggu. Hei kau ni ni bapa ni. Jenuh kalau tak mau buka buka ni. Jenuh payah guru nyatam nyatawi abanah kamalu. Hari loka ini amuai semua siapa semua hadu gua kamya. Maipa wi gua hekong. Minit sama minyukan nyatawi jamai jula gua. Tua sama gua amayu nehe uma amanar. Ngau thujak. Matua gua kamya. Jenuh nyatawi jau abanah kamalu. Luru payita jira zokwewe. Payita te zokwewe bido ganda guri taipao. Daga gongne saonlu. Malaba pyaa. Bono chao song gongno anandane bido no mudo miya sa pyaa. Payata bido di hori loka ji nai. Amwe zong mahadou. Acheya zong mahadou pa pyaa. Tarido. Tangga dapat petara payah luji ujang yang lalu, luda yang ni lebih payah lu. Tangga dapat lebih daya payah lu. Jadi do atan atas ini, ni ada wajah cimin omu am ni so payah lu payah xiao lai. Payah guru ni xiao lai do jauh sudah kapuin. Karena guru dia jaga kapuin lah. When I be sure my yozi a senshi de le mongdo ga santan lu. Mya to bai ka shui let to ne gai bhi phaya guro mya ka maha dhok le thay ka alai pa yo ya. Peta ji mya to bai badu le thay yao waru. Gai maha dhok alai do. Duro mien lu. Mya na ji ya himba ba pele me chen bido sao ni de. Siapa yang lebih maha dahulat hel Allah yo? Betul mana nama lah? Ah, bapa haji lelai jauh dua ratus ha? Susu berjalan. Cita, macam babu ngada tegua ngadu jua gua, ngada dosi gua ne, we mesobiro maha dahulat long lajar lu oji. Maharaji kalau orang dah lalu ni ada berjiji tanlu. Di laki kongdu, jomu lo si biarre, awi biarza biarlonglu. Di ni ada berjiji tanlu. Lalu tanlu ada naga nebi long laya. Hehe, maru maru maru. Kamiya, gua ni ada berjiji yang mana gua? Macam ni ni gua. Kamiya, ni bang kamiya macam ni ada rumah kamiya. Mengkua, tani lusa, tani manusia, saya tu mengsiri lusa nalu. Jom ni ada yang malah kua. Oh, siapa bahu kena? Jangan siapa bahu. Kena lu jangan biasi siapa dalam ni. Jangan biasi siapa bi melusi dan nama siapa mahadomo. Jangan wenera siapa naga tilu. Payah kuro ni, kuro ni ni apa bi ke ala jah kena. Yang mabuk kena, mulai jawab ni. Mabuk mabuk, yang mabuk, yang mabuk kena. Jangan biar lolo, jangan biar lolo ni. Mian tu boleh jadi tang biro. Di laki kongdu, jomu lo si biar le. Kongsu lo ho kong ni mama le no. Ho kong ni mama le no. Tiang nak beri saji. Langkau tiang tu si rendah ni. Payah pun ada mian tu boleh kong ni jauh. Jabung tulu anis pomer lebi doya buat pialun lu jodoh barai no cangka gagap ya, tak buat ni suai ni way ni ni tu nak ganti mobil na tangkau mabo, jodoh ajang lau pial pial ni ya, jangan pialun lu, di teh dia na bi dah tu teh tujuh ni way maya tu bayangan ni si nau la bi, bayangan ni tang way su la bi mahaduji ku, jangan, he, mati ok, tak kira. Yo, ada yang tangguh juga. Ingat ni si awak kumpul nak ngam jijik. Siapa dia bawa? Wah, susu biasa ni. Biar guru mimpi ada buih guru mah ayah pulih. Cita aku,
都表妹妹了，俺是为什么没表不过？没表不过，俺这边这样俺那边这长期归我给他。现在咱说着我阿哥那归我压力没成了出来。嘿嘿，把这五哈肉，看见？看见？嘿，都会咬马瓜，俺这边这样不？我这样。哎这样挂那不挂面哦把那不来个呀我这样路没对我没钱面都没错了养儿他们要奶母看呀要养老爷子去养母呢养母有我也没没讲呢那样挂那样养母呀母呀都要黑养母就你要挂养母呀养母的别在跟俺呀挂俺呀你看他们要钱的要钱要么要么不可能给他的飞机给他带多少人啊别多少给他的飞机给他老别多少普通啊干什么面说别人都被标了这都朋友的从看来都被人啊都朋友的人家理解可能家西江湖多队长不面都被标啊别多少给他敲两个要目标可能要个要目标啊谢谢姑娘黑刚的唱挂他们要把他唱用干了来你们要干要不这边也跟我讲妈妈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 哎哎，完了完了，怎么样？没那个鸡肉嘛，那个鸡，没老管家，地月地家嘛，没收口嘛，面上都没看面子，没老辛苦的，也开锅挂，没阿妈老么了阿妈，没老管了，怎么样？阿妈说的妈也妈，妈妈也偷来的，没有吧？怎么样？干，阿妈也没老辛苦的，也跟我讲，见到妈妈没老辛苦，怎么样？哎哎，大片阿不一边的了，屋顶嘛挂。好看看呀我也变鼻子了我点点点头见到我哭着哭着带着开着路走路有马这个我不认了我求了亚伯马路见到我那个死的呢都把我站在那边好不好呀不要过来被阿姐都被鸡巴看呀哎起来了包括手臂了不要看见我妈了包括妈了包括呀都那尿路没压着嘛呀诶诶刮开的可以让古老人给我读了钱啊都哈那不也没弄完了旁边站在古瓜路马的培养路马回啊路看没培养古老人家都古人啊来都那爸妈妈站在古黑诶都是到那边没弄过来几瓜提高高高摸摸干那人干要不瓜走走边边的刚刚摸摸摸干那些面子没来钱干就算一块了不行俺们还都钱对的刚刚我们干那些没钱对的都钱对的没了我们还都爱要你的家伙求来没皮包那么不要那个这样老爷子大家他们家要你的我们还都钱对比的刚刚我们干那些有个手比的老干来几开那么还都几面子为鸡汤路弯弯的咋呢表龙路表龙路鸡压那边子马肉也死着呢马鸡汤不都那么毒的都死着呢马肉也死着呢马因为马肉没毒的陪路马没叫边没叫胡说的马那么好吧不马那么好吧不死着呢也先来上马的不都死着呢马没毒了都说呢因为我们那么住户那白族妈妈照片因为族的比那帮我因为族的比那帮我一世当姑妹边嘞你要看几张你红包可不可以干你的不三爷你都拿到我们队伍干你的呢对没你要做飞机常常比培养姑的面闹个完班的咱的来过来的该因为要要出家玩出家因为要做的那家里的那个也别动嘛哈周记上烟上烟的谁别别洗多啊
ตันโดตุญญาฤตตีตระณีตังฆาป่นทวาไล่จาโตเอ็งงากุมหาดงจีตังฆามะยะลุยองแลยองแลเนงาเอ็งอเปียงแค่ญะณะญามะหละลุเบญญาตะเวโทตวาบาไล่มะดงสิ่บเป็ดลุจ้านเซมอเอ็งเบ้แห่บีคัดซ้องๆกุยๆกะลีตะยานาเปดะเม้นี่โซจาบาซุ เอริเคมาพยากรณ์ร้องเนี่ยยองจีတော့หมုပ်อู้ก็ตัวแต้กุกะเลลั้นโทไล่อ่หม่องบ่สิอะเลี้ยงนี่ปิดตัวตะไลดาเนี่ยลุเลพ่นจิฮ้อฮ้อจีซาไม่ลีเปลุอะหยองนี้บ่เลยเนียงละหยองเจียงหยองมีหยองเนี่ยมาตู ดาใบเมลุตะลิดาญีวินเนี่ยที่อะหยองเนียนไล่โลแลมะปูงาสิกกะเลอิ่มตันเอี้ยมะบีรอจีลินหละบะพี่อะหม่องเยลุมะชิอะลิ้นหยองเนี่ยตีพี่รอเอ้เปลุอะจ้องมาเลยมะท้องโลนาวแห่จีไลดอโหจีซา ก็ตาบาพญากุรอมญาติเอ็งอะหยอกจั่วลาတော်มูบีพญากุรอดาเอ็งจั่วลาบีโตเอ็งกาหาจีเนี่ยลั้นเบลွဲနေပါလိမ့်မတော်โตเอ็งกาหาจีဆိုတာဟုတ်ဒုတ်ကြီးပြောတာအဲမဟာဒုတ်ကြီးပြောတာဟုတ်တယ်တချို့ကလည်းအရင်မရှိဖျားမရှိတို့เอ็งกาหาจีတဲ့ จตุมันตะเลจ้ะတော့ยินเจ้บาเนี่ยตาตารุอภิเรตะมี้รุอภิเรนามเนี่ยขอเพ้เดะตะชู่เสร็จลุเลยตะชู่จ้ะต้อตะเงินจีนเนี่ยต้องไม่สวยจีเดะจตุบักกะตะกะมะรีจ้ะတော့อู้เซนลุตะกาจีเดหึขอจ้ะล่ะเปล่าบาเซตะชู่ไม้มะรีจ้ะတော့โดเองงาหลูจีเดตะชู่จ้ะอะยินไม่ผิดพะยามจีโดเองงาหาจีบาจีมันไม่ติเองงาหลูจีโซต่อเซหาจตุสิตะกะมะตะหยอกสิ กูดาที่เล่นนําเหมือนกันเสร็จลูกธรรมิสากะหนีจ้ะတော့เล่นธรรมิสาขอละซะเฮ้ยเฮ้ยธรรมิสาอย่างรู้มั้ยล่ะไม่ติกันจ้ะได้ลูกก็ซุ่ยเหมือนซะတော့แค่กูล่ะน่ะจ้ะจองเตียงกะพี่ซะเอเอ็งก็หาจี้โซ่ได้สถานะถั่วตัวกันเปลี่ยนเสร็จจะบ่าวซะจุกก็ละชาฉีได้บ่าวพี่น่ะกันๆๆแค่จองซุโดเอ็งก็กูมหาดุจีเนี่ยพญากุรอมญาติเนี่ยลั้นเบลွဲณีบาเลยจี้ไล่มาတော့ไม่เมียนอ่ะ เป็นเมียไม่รู้เนี่ยพญากุรอเนี่ยนอกตาพญาเนี่ยกวยนี่တော့ไม่เมียอ่ะไม่เมียก็มหาดุจีก็ตู้เมียตะยินไล่ตาเตียนาเปยตาเบ้แฟ่แฟ่พี่ตะบึกกะเลเนี่ยถั่วถั่วเปียเฮ้นำมางาเมียตะบึกยะลาเดงาจีซ้ามาอ้งเนี่ยมะยาบ่อโกอยู่จินลุโลตะบึกกะเลเนี่ยเบ้แฟ่พี่ถั่วถั่วเปียทำมะเลจีซ้ามาเมียตะบึกยะอ๋ออยู่ไหนเนี่ยลินตากูมหาดุเนี่ยเมียตะบึกจีเนี่ยไล่ไล่ปาเว้ ทำไมงาที่บ่ว่าเล่นอะยะต่อเด้เมี่ยวตะบึกกะอยู่ไหนเนี่ยหยอกจ้าบ่เฮ้ดามาโทโกมหาดุอัมมะลีจีซ้องปุยตายิเหมี่ยวไล่จ้าเหมี่ยวไล่ดอฮอลูจีก็ตะบึกจีทันบีเหมี่ยวๆๆๆเนี่ยมาลาบ่พะยาจั่วดอมูบ่พะยาจั่วดอมูบ่พะยาฮ้อมหาดุตุเอ็งเด้ตูโลเล่นมะยาเหี่ยวเวียนแต้คุกกะลีค้าก้ายบีง่อเวียนยะเด้พะยากุรอมเนี่ยจั่วลาดอ ดัชเมกะเมี่ยนไปยะบาดิเมียจีก็เน่งไปยะบาดิค้ามาใกล้แม่เนี่ยวนหลอมหมู่นายสิไกพญาจั่วตรุเอ็งเนี่ยพญาจั่วอ่อมหาดุจีโลเลยมะยางะจีนซาเนี่ยซ้องกัดจ้ะงะจีนซาเนี่ยซ้องกัดพี่รอพญากุรอมเนี่ยหลู่ไล่ดอซ้อนพงไปพี่โลอายะตะบึกแท้ก็เลยปี้อ๋องหลู่เม็ดซั่วพะยาฉี่เหมี่ยวดอมหมู่ดาตะบี้ดอรุตะนี้หมองนางวังตันหลาบาพี่ตะบี้ดอรุตะตะเนี่ยดะโก ทีโลมหาดุบวะเนี่ยญาติบิหลู่ยะดาวัตตะโลไม่ท้องดอกบาวุโลพะยะช่อดอกพะยะกุรอมะกะซ้านหนูม้อดะนาเตียฮ้ออายุเนดีวะนันเนดีทุกขันเนดีบะลันเนดีปฏิบาลันเนดีติโลซ้านจุงงาบาฮ้อบะดูเรดุซ้านจุงงาบากะอะเต็ดชีจินอะสิ้นละจินชันตาจีจินคุนอาจีจินปัญญาจีจินไอ้ซ้านจุงงาบาพะยะฮ้อเด้เปียตางาโรอะศีญญะญะสีซ้านมะพงเปยะโลชีเย พญาอมุทะโลพญาอสทะโลซ้อมมามะซ้ายะเยคนเนี่ยติเปลี่ยนတော်มูนายดิปริณิพพานสันนายดิมั่นละพะยิตาจีมัจจาเปียซ้อนโจดิซ้อนโจดิตังฆาโรเนี่ยซ้อนหลู่ยะระหะอัตตะหลู่ละโลเว้เด้เปียดาจองตังฆาโรเนี่ยซ้อนพงเปไปတော့อัตตะชีတော်มูจะละโลอัตตะชีเดอโจดิขันษายะ
当俺老新娘娘的村子也没碰过呀个，把人家三百，把人家三百江岸店家不伪装，看哪个进来颠倒嘞，牛奔逼着，这样那辈子拉到心里边我，拉的时候娃娃飘飘屁屁颠颠，当时说路的，碰你说那边路边边个肉泥呢，对土壤好不？大家看咱们这里嘛，走路变化嘞。当俺老新娘娘穿过蓬佩亚路，阿爸阿爷阿婶别飘飘着，拉拉爸爸去拉的路。他们说阿婶路呀要路，阿婶拉进来看啥呀这边。当俺老新娘娘的穿过蓬佩亚的片，谁抢哪的？背着过抢哪的？干呀谁的那娃抢哪家的路？他们说这瑞来外能把娃谁抢哪过抢哪的？阿舅的过看啥呀没？为了强大基金，而在写这些新垃圾强大基金、扩阿基金，当俺说新娘娘的，本路呗，三百不里呀，将俺阿臭青岛来，穿么碰不呀也没等家那五月阿么西路，然后当俺说新娘娘穿路来也是去，一穿我碰不呀个阿别点不着，三百将俺等家那的路，第二那位在于。空阿路亚要个片闹不完嘛，空阿基也就看啥呀，不要当阿要新娘娘等家路，第三三比了第三年第三比的等路，年内天年比了比这个东某某这片刚看站来的路，看伢路嘛来呗，比伢基的就这样看啥呀，这边然后那些青拉成大呀不拉娘比伢地就的看啥呀，哎你穿就阿爸陪阿哥了面好路好比人老松培养变一转嘛，马哈肉鸡面都被产品交到来部，别大鸡不来部吧嘞，哎交到来部这边，交到来部的话，底下那边在人，这雷厂，哎妈的，我看面都被今天培养过了面，交到面都被干比了 A 点啊啦，另外样那样，另外样那样，啊就要讲来的三大比了 A 也别打呢，但没有 A 家，那家没我来比较多啊呗。我觉得我出咱们的不过了咱们的姑娘弟弟咱们的谁人咱们的咱们的理解的今天这边一年间那边有年少朋友孤独的路亚的片马上都是你们的哎你都丢了嘞高龄的原来没人要唱哎那都是帮来工业的问陈路原来可能把我要唱了把这个哎呀那都是真的这个路路比面路分起来多也让那阿耀的温存心里的人民来哟。哦，古马肉，我们的这都爱你没老没多，也别乱别乱。啊，马哈肉一个爱毛手毛的烂了，可巴闭他妈耶！别个没好家么来管，我们的面子被撸的穿大大，我肉阿双公阿九百米的土耶。也让那里一样拉巴巴拉的那个温大龙路温大龙路温大卫买路奶奶里面哪里没暖那么也都孤独那都强大大卫买路但一边欧洲的白银了欧马都心里压的片但一边欧洲的包括所让我肉也很心路的也没法但都给那里也没法没我说那么当时也这么还这么晚呢是为大约为咱妈妈喜欢呢也让他哭了把哎妈说人啊别们老婆都没别没当自里面没当自里面都能没当不那不然长短啊家族我刚那么还都都哎也让那里那么刚那不然多啊家不然多啊到不然啊还没老把骨头丢妈啦吧啪不应古罗在面子为阿德那看不上眼的看那古里带端啊不应古罗面水来到那个马屁中阿来给面子被穿大那路米上啊啪哎阿拉别没古罗呢没屁当啊不应来把菜中啊他没路了没救命了没恩人拉腰的阿不言的发财的话阿的爸妈妈才没呢该马上都要阿够有的话哎不言阿的不好讲的变不来我告诉我阿的第二变不来
用的嘛干着不必啥嘿我等别人也是那么有钱的那车都老强大的不如西周没西吧不呀一关大片马哈都都在你们那我等别人那么有钱的都老强大的不如西周一个那个傻逼的那车提早来的话嘿没力的不呀那车呀都给阿来家哎阿路贝达的车皮子话的马哈都都贝达姨马哈都都阿路贝达把皮子话的大家要喜欢的呀路阿路贝达车皮子的呀路马家得他的马就贝的你看就都得跟大家的马这个得他的马讲好了不要的谢龙啊娘就贝达从个里的烂呢从个里的烂呢ရဏမိုးရေရွာချဒီလိုများအကျိုးပေးမယ်ဆိုရင်တပည့်တော်တို့အခုတကားတကမာတွေကလိုက်ရတဲ့ဆွန်းမသေးမချင်းလှူလိုက်ရတဲ့ဆွန်းမသေးမချင်းတပည့်တော်တို့တော့ဒိဋ္ဌဓမ္မလက်ငင်းအကျိုးမပေးပါလားဖုရားကြုတ်ဒီလိုရှောက်ဖူးပါတယ်အမှန်တော့လက်ငင်းအကျိုးပေးတာသူတို့မသိလို့ပါဟောဘိသာကြီးကြုတ်မှာခဲ့မယ်လက်ငင်းအကျိုးပေးပါတယ်ဗျတန်ဃာတော်လှူတယ်လက်ငင်းအကျိုးပေးတာများသိချင်ရင်လေဟောနောက်ရက်တန်ခါ၅ပါးလောက်ဆုံးပင့်ကကြည့်ဆုံးပင့်ကကြည့်တန်ခါဆုံးကကြရင်ကိုကပရိသတ်ကြီးကြုံမင်းမဲ့စားနေကြချင်းမောင်ဟင်းကပြည့်ချက်နဲ့တော့ကတ်ရလားကတ်ပါဘူးဗျဘုံကြီးကောင်းကောင်းဖုံးပေးမှန်းသိတော့ကြက်သားလေးဖြစ်တော့ဝက်သားလေးဖြစ်တော့ခင်းကောင်းလေးတွေနဲ့ကတ်ကြကကတ်တော့ကြုံမင်းမဲ့တန်ခါတော်တွေကအဲ့ဓာတွေအကုန်လုံးတတုံးမှမချမ်းပဲနဲ့အကုန်လုံးများဖုံးပွေးသွားနိုင်ရလားပြိတ္တ။ဟာမဖုံးပွေးနိုင်လို့ကြမ်းနေတာလေးတွေခင်ဗျားတို့မစားရဘူးလား။လက်ငင်းမြတ်မယုံရင်တဲ့ဖြင့်ကဆုံးကတ်ကြီးပေါ့။တန်ဃာတို့ကြက်သားဟင်းနဲ့ဆုံးကတ်တဲ့နေ့ခင်ဗျားတို့ကြက်သားဟင်းစားရမှာကတော့လက်ငင်းသေးကြပါပြီ။ဆွဲတရားဟောတယ်မအောင်မေးနဲ့ဆုံးကတ်ချင်းစိတ်လေးပါလေးပေါက်လာအောင်။မှန်လားပြိတ္တကြီး။ခင်ဗျားတို့ကျွတ်တို့နဲ့တန်တဲ့လက်ငင်းရတော့ဒါပဲကိုဗျဟိုကဖယားလှူရတာပြစ်စီကဗုဒ္ဓလှူရတာခင်ဗျားတို့ကသမုတိတန်ခါလှူရတာအမှန်တော့လှူတဲ့ခင်ဗျားတို့ကလည်းပုထု။ကိုင်ကျွတ်တို့ဘုန်းကြီးတွေကလည်းပုထု။ကြာတော့ကျွတ်တို့သာသနာနောက်ပိုင်းကျွတ်တို့ဘဝတွေကတော့ပူရင်ထူရင်ထူရင်ပူရင်နဲ့ဒီလိုသေးကြ။ဒါပေမဲ့လို့မသေးခင်ဥပ္ပန္နိတရားအမိရပြီးတော့ဖယားပစ္စည်းကဗုဒ္ဓယဟန္တာတွေနဲ့တွေ့ပြီးတော့နိဗ္ဗာန်လျှင်မြန်စွာဝင်ကျင်ကြလို့ဒီအလုပ်တွေကလုပ်နေကြပါသည်မှန်လားယေသကြီး gain ဘာလို့ကြီးတို့သတိဖြည့်သွားပြီဘာဖြည့်သွားတော့ယေသကြီး gain ဒီတော့သံတန်နာတစ်ဆင့်ထဲနဲ့ဘုန်းကြီးနန်းနန်းလေးဆက်ပြီးတော့ဟောကြပါသေးတရားနာယေသကြီးဟောဒီသံကိတ္တသံတန်နာနဲ့ပတ်သက်ပြီးတော့ဘုန်းကြီးပြောမလို့အော်ကျွတ်တို့ဂေါတမမြတ်စွာဘုရားနဲ့ကတ္တဗမြတ်စွာဘုရားဖယားနှစ်ဆူတို့ရဲ့အကြံမှာသတိကြီး၅ဦးဗျဒီသန္တာနာကဲသွားပုံလေးခေါင်းကြီးပြောမလို့အဲ့ဒီတစ်ချင်းချင်းငါဥနာမည်ကိုကြုတ်ပြောမယ်နည်းနည်းလေးမှတ်ကြည့်သမ်းပါပြေသာကြီးဆိုကြည့်သမ်းပါမင်းတကတစ်ချင်းကြီးစန္ဒဗဒုမဒေဝီသာတဏင်စရတစ်ချင်းကြီးအဲ့ဒီမင်းတကနဲ့ကျွတ်တို့စန္ဒဗဒုမဒေဝီမှာပောက်ခွားတဲ့သားပေါ့အဲဆိုဆိုတဏင်စရတစ်ချင်းကြီးသူမနာဒေဝီသူမနာဒေဝီဆိုတာချွေးမဓနင်စရဆိုတာသားပြီးတော့ပြောလိုက်ကျွန်ပုံနာကိုင်ဘယ်နှစ်ယောက်တို့၅ယောက်ရပါပြီကိုင်ဒီတော့ကောင်းပြီဗျအဲ့ဒီတစ်ထင်းငါဥနားမဆန့်တဲ့အကြောင်းလေးလာကြားတဲ့ဗျဘုရားနှစ်ဆူကြားမှာဘာကြားတော့ဆိုတော့ဒီကနေ့ကနောက်၃နှစ်ကြော်လို့ရှိရင်ဖြင့်အစာရစာငတ်မောခေါင်းမရဲဒုဗိကန္ဓရကကြီးဆိုင်တော်မရဲပရိသာကိုင်တစ်သေးတွေ7သိန်းထခေါင်းကြည့်သွားဟာမလေးကြောက်စရာကောင်းလိုက်ပါပြီတစ်သေးကတော့ဒီကနေ့ကတော့3ရက်3နှစ်လွန်မြောက်လို့ရှိရင်တော့ငတ်မောခေါင်းမရဲကကြီးဆိုင်တော်မရဲဟေးဘယ်တော့မှမကြဘူးလားဒီတို့ကြလာပြီဘယ်တော့မှမကြုံဘူးလားဒီတို့ကြုံလာပြီ
几个那个老东西妙言那边的街边西宫里面人都让阿爹们看不嘿那吃住一个喂水里屋里没差呢水里屋里没差家呢嘿咱们阿爹是外边的老娘吧走哦那听啊咱们阿爹外边的鸡啊楼毛那汤啊呀比老娘的这边你赶紧老娘啊东西过边东西叫你赶上你敢信你敢信吗说到底安那鼻子几那汤啊呀咱们阿爹老娘几那汤啊呀不得咱们阿爹不得的车上几说的叫做苦气的时候古老牛的话就不哎那就老毛那汤啊呀别老拿着别老不得咱们阿爹不开车不开啊不得当年当年啊不得乌的乌的啊不得三老呢三郎那个不得在外面家的明年的那边的一南洋各家的人不给他明年的就都应该的干的路过边年的年的他们的老头什么给他的夸啥的啥样嘛干一南洋明年的各家第六年的样子不给他有的车人那边的拉来家都被干的人各地嘛才肯嘛几那趟啊呀在外面撒拉路公开不得不给他干够难的样子吧可能要都心脏嘛不大概的够不一样都是你杀的嘛不会呢这就那个你的嘛不会呢这就那个没事这都真的是要的车真的是要的车所以哎你没那个的车机也大压的就嘛的车啊无戏的陪伴的没有难啊到底该在地上干过那么那个不那的天啊哎呀要不说毛脸那么脸皮点高的那不愿意的本币大家要不说一夜他们的车都要当我代表的车也是那么细代表欧洲的朋友们站在那车里阿姑呀你说比如的车也是那么差比如的车都要当当了本币大家的迷茫的车皮点这车经啊五个没被内部啊忙过的啦这片这要要着亚马边没收着真的是亚回来的没那个的车经也是回来着大屋体庙那边见了没那边出来因为咱见了了都过来庙这边大马他了大给咱庙了真的是亚这把的哎你大给他忙了狗米怪了变下着变下着没了人啊们军人的娃娃嘿嘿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 那车一个没可比的三那个样子把我们这老头对着对吧这种白妈妈多不要紧的他车一车一嘛得表不要紧后发不归没有地带手啊那些的路片马波没有妈妈追来没了没有那车人他比如那个来得表看来妈妈啦啊毛喽多加多加啊本来路是什么那些家伙呢哎地多嘛这种的我有比较出家哎都说不听个是话的我的三楼那个是话的三楼的地楼三楼的这样的给他供养的就都被干的那个鸡菜来着都说鸡的汤啊老年的车当供养生意上所说不要这样去就这个我三楼那当然就这个哎呀我别够用你们干我的样子的样子路家月家带家开家别的你干都妈出来叫下高呢都会干的那个那么靠妈的个菜来耶没啥呀路西人啥呀的啥啥咯没啥的那啥的啥比如没骗的那有个的骗来的有干的那个出来那个八月呢啥子那么细路到你到路没有人路米路路没有人带米苦米带米带路没有人带米哎呀路得要得得要得得得趁着那个出来的来了来你那来耶有个去的有个的那个得要得得要么三个路得得得出来那个那爸爸来你
大老的养老院大家哭泣，嗯，这车里的车个着急了，嗯，主人俺家咱们好把握，这车子姑娘比多，这车没地前提让这老江比着那个人，嗯，既然忙三到了那里来，公安比多，外头老家嘛肉呢。你也牛人呢，这样那别个闹得这个着急，都将来干啥的？哎，那样夸恰着，你也这个是哪里的？你也进来多些，我要杀了。单位里这哪里的路口嘛，收入五个里的车，三老母里呢，背地好，没几点牛叉呀。叫谁搞呢？打的哪把？打的哪把？看伢这节奏，打的哪着急呢？就那这方没几点牛是伢们老把握。哎，看下这些都提干，你就没那么老爱吧？不不，这个，啊，可惜，俺的马屁狗娘逼，提了年纪的我三老梦里那被逼着十八个年纪的苗家这把玩要看下把逼，提干来着，不现场啊，看啥比变了，不吃几个来啥茶龙龙，哎，那吃个着急，观众都吃几个，喂，啥子也没修了，我问那不老龙龙。啥子样么媳妇来了？说着，年纪的、牛叉的、十八里的、旁边啊，空出来多，但是来的快不呀？我要三老多压了，不太急。哦，我要等那三老多压为多。哎了，他们也路外吃啥么啦？三表快到么啦？不太急，三表到没出人咯？那旁边说到呀，来米，他们也路吃啥人？这他天呢？公里米地的差别到了白马下路没呀？过路那点路的几处的外婆咱西头的他车子，一挂大别马路，俺的三表白路俺们到浦站嘛后边呢。干干干，路妈妈啥人？路妈妈说那那挂三表到家啥？那么耶，他车个着急，他们那吃到，地的他我昂三表到俺肉。那把我个丢个的站那里没担心了，地个拉比罗菜呀拉木，这吃啥比罗对吧？这罗他们那吃多，他们吃开，这天啊乌，他们来的苦比不干面的来那比啥么路啊？边面好钢筋啊，比这个不个新面焦了，路干不够焦了，别着急呢，地的那啥西罗那苗林家那么西罗。一岁干部长就完了，一岁干部长免来的，哈，很假逼。我如丢个的他那么担心了，你赶紧来拉救呢？担心了他那里，我这出门到那山里面，三万来丢没，路没，嘿，没得干，没么山呢？你到那山比苦你也别人来对着嘛，么山来对嘛，山来对嘛，咋样？地站那都几个没瞄到，好的干瞄的么皮样收到了，那车子没路着了，带动啥姑娘？路干不过来，搞么几把我等那啥西个？别的以后的天安屋路干不过来了，搞几耶？下面这样那别的地要朋友屋子地了，这样那啥的搞么几屋了？几把姑娘？搞几耶？那最昂上面那片就不行。就都站在那来打呗，搞么记录来录你家啥不？哦，说说个虽然就干我差你中啊，别咱们拉的路少，那碰见人要打家吧呗，干我等我都都呢。地拉嘛，不要批到了地下部分的路少，我们抢到了抢的嘞，说说啥着？抢的打啥不？新娘娘好啊啥不？别咱个闹出来你着，就干我差你中，哦，就都战斗呢，没啥个。嗯，不记本记，地方大王的苦难拉着，没那个嘛啥的，新娘这家的味道。那今你的家都来为么那样不呀啊哭着片啊看困顿路的里头没那个中啊这班的站闹班嘛呗那样吧的啪的大丈夫的里头我也是呢先啪过啊哭的别的车路吧的啪所以说就刚好抬你中那路吧的刚不及我们的太表你的吧这都为了没那个中啊机场嘛啪丢跟平均老师的别的那个我那样压多的金马不路来家的我家的车哦，啊，那人啊，手里就都东西，哦，那个人啊，跑进来，好人啊来撸他呗。比如头部头啊，说谁？比如这车，我家手上妈咪家老表被买了，我妈咪被那撸家的撸的，人家一摸没那个，不一旦奶奶里呢，我那家地多嘛。大张就来了，扛不起，大张就过来，不要吧，买那别的去。哎，不拆一拆，撸表表，等他啥哩？
那天里得了沙滩出来着，对呀，哪位大爷？叫我老来干的，哎，那天里。我以为路南门的那啥西多的，没么多外老强翁路嘛，表嫂的表的该都多外老那个来干的。啊，媳妇呀，阿公阿路看嘛呀？这边老弟我话转嘛，三幺嘛，俺家老嘛没办的。媳妇呀，当然要转七秒钟我拍了，路不来呢，路不来呢，提把话嘛七秒办的。当大家一对亲友多母吧，朋友啊，公龙老出来，路边啊苏张某那句，但遇到村民等那三个没三百来，路上都搞木匠，好的都被干的人干几秒，别说啊看嘛没就下楼，那么恐怕的我爹爹把我背上嘛没要下楼，但遇到高人没个来，就比到高人没路，那看毛看来干人的人呢？今那唱歌呀，是玩的，工具也玩了一，啊，新闻也都对着这三六万的呀，都也玩了一，干苏当兵出来，那我听个那个他们三步就，遇到这个路上到高木匠，你干没有就也玩了，前面有这老奶奶苦苦逼着追到他们工农过去也玩了一，啊，新闻也都对着这三六万的都也玩了一，路来边上有，那这样那边在也，他听刚刚唱路的，遇到好的等那三个路上到高木匠。一干牛嘛就要完喽，当得老奶奶牛也看得来，背到那是屋里的熊龙背篓嘛，公狼狗皮也完喽一，啊，前面都对着对山里吧，对也完喽一，出来，那个车去嘛那个岔路的，背到在那山路上都搞木匠，一干牛嘛就要完喽，路一到老奶奶，阿他家的那背到路上来嘛，狗也完喽，啊，前面都对面的对山里吧，我对也完喽一，上来，比他军兵那都要强了，都把那路上那边在。路边咯，这边咯，路上咯，搞木匠，地干牛嘛，就样完喽。这边咯，通过这窗内内窗内去看嘛，来外来呀，东墙地挂壁咯，可能窗下天下完喽一片。这边咯，你拼了呀，娃娃，好的啊，新的看见也解决那拼呀完喽一片呀，地呀，没人来开发的。干军啊军书变到哪里？他不是嘞，军那手上的天啊，屋内来也这边的山来的，军手上半面伢军马不分，顾客等你包带的车，二里军不没来。啊，咱丈夫二里的车里也军皮穿那不，顾客干新娘的车里也军手也白皮穿来。干，一路当兵的出来讲。路边的比谁干不了新娘个，哎，西单把地单都想开把门哇哈，咱们这都半夜出别谁路，半夜的比谁干不了边抓，边抓着来的呀，那边的比谁干不了个，哦，高明干的嘛的那张耀昂，面子出来得强些，比为都得为这路那个臭臭味比谁干不了，俺也路上嘛，够哪里都路面呀，都他不了我不记得包边。咱俩的养老别在一个三三三幺八年的天安屋，哎哎，呀个你比着的天气诺拉着，的天个着急，差来的瓜，我那里不让垃圾，三十幺里的苦让我们修啦，哎，你着的养老别在一，的天个着急没有歪呢，哎，的哪里把皮，我的哪垃圾耶？那车子白龙啊嘛，地路嘛，你不白呢？俺说白龙你呢嘛，都不话嘛，公台母路多车抢他的比谁的高咯？啊，苦啥子呀？等了啥等我们西头的娃娃么？那车子就等哪来来去？他为买路嘛，西湖路来都不知道俺们穿业务员嘛，西湖表演嘛叫多。他们哦，俺要的啥不苦差比比谁干不干？路来等的都比咱呢。别个干的，每年咱们西湖表演嘛嘞都叫，马家呢，谁让俺们西湖表演嘛都叫，这后边们西湖表演嘛叫，叫到俺果然有表演所谓，哎，那文化嘞好，他们我嘞骂表演了，他们我嘞骂表演了，没有人文化了，他们那个三老母嘞叫啊，比如啊，公平，好，好，既然，啊，他们那边那把片了，咦？
那天气变没？那天气我阿娃昂追来没嘞？我大龙路那个里呢，他们乌麻皮，那天气，那天气，嘿，发生过。我哩就哩，这种阿样和啥物，电比着比谁看不到，从来在地下站里面修老煤的，就讲么修出来这个表扬嘛，江龙路文具，他们那比那味道，好的阿样昂啥，阿样昂，我昂啥味道路，他们我那个别来着，那天气我打的吧。嘿，大伟，都等那山路的站那九百米宽，刚才那个拉皮皮，刚才毛皮皮来看我看的，今天他们也是挖的皮。那天个庄稼来不来？我来那干皮了的呀，那皮咋好？他们我来呢，来呀来呢，羊毛呢，苦苦追的，这皮龙追的，狗母的呀。为啥子？这屋里的穷龙追来的，他们都我来那么狗母的，为啥子？苦苦面路，哎的，他们我面没压进母了，压进我家。他是哪个呀？我嘛呀嘛，就是王丹丹的父亲母父。这杨老先生，哎，他们又来下午为咱搞木的。那这杨老先生，那车子个嘞，张德龙奶奶牛一卡的下午没搞，那车吹嘛那个嘞，罗一德龙奶奶在家里那一路没搞，我们嘞就要家个嘞，从暖的厂奶奶出来，从大的杨老先生和可能厂家亲自这边。家中哎里的亲啊，五个啊，将就不了，十五代的穷龙，我点你的。都会干的那个鸡他们等那啥里呢给那个人说他比较的黑他让这样帮家娃子满的脸有满戏的娃娃的问题比较也哭了这当下人家比较这个人妈的跑得差还要啊收买人们表面昂参从的压力当那种心面面谁的那差比较满的血牛的一个娃昂最难家娃子他们这都是重要买了这样的别的鸡哎，大家，这样那边在，马哈头这么高，我看伢肉包，虽然那不比酒店咋臭的臭，比那看都都好呀，咱喏，那搬家了，马好户口的，如你们说的，就好了嘛，撇的撇，啊，苦撇的，一下才能请客嘛，看伢肉，撇半个脸的呢，还不然不容易，路人伢，伢该哪不伢的哦，啊，爸妈的呢，没没没来要嘛，把我们三嫂子里的鸦片。当把日产秘密都隐瞒的面乱乱的无锡路嘛被忙压大片就在比如路灯那家把这公的里